ການດຳເນີນກິດຈະກຳຕາມໂຄງການບ້ານນັກວິທະຍາສາດນ້ອຍປະເທດໄທ ລະດັບປະຖົມມະໄວ ປີການສຶກສາ 2567 ໂຮງຮຽນຕຸລະຍາທອນ ຕຳບົນສະເດົາ ອຳເພີນາງລອງ ຈັງຫວັດບຸລີຣຳ, ສຳນັກງານສຶກສາທິການຈັງຫວັດບຸລີຣຳ ສັງກັດສຳນັກງານຄະນະກຳມະການການສົ່ງເສີມການສຶກສາເອກະຊົນ ກະຊວງສຶກສາທິການ. ໂຮງຮຽນຕຸລະຍາທອນໄດ້ສົ່ງຄູໃນລະດັບປະຖົມມະໄວເຂົ້າຮ່ວມອົບຮົມເຊີງປະຕິບັດການ ໂຄງການບ້ານນັກວິທະຍາສາດນ້ອຍປະເທດໄທ ລະດັບປະຖົມມະໄວ ປີການສຶກສາ 2567 ໃນຫົວຂໍ້ ການອອກແບບການຈັດປະສົບການຮຽນຮູ້ ຕາມແນວທາງວັດທະຈັກການສືບເສາະທາງຄະນິດຕະສາດ ແລະ ໂຄງການຕາມວັດທະຈັກການສືບເສາະ ນະ ຫ້ອງປະຊຸມ ວັນທາມາລີ ໂຮງຮຽນມາລີອະນຸສອນ ອຳເພີເມືອງ ຈັງຫວັດບຸລີຣຳ ໃນວັນທີ 13 ກໍລະກະດາຄົມ ພຸດທະສັກກະລາດ 2567. ໂຮງຮຽນຕຸລະຍາທອນໄດ້ສົນໃຈ ແລະ ສະໝັກເຂົ້າຮ່ວມໃນການປະເມີນໂຄງການບ້ານນັກວິທະຍາສາດນ້ອຍປະເທດໄທ ລະດັບປະຖົມມະໄວ ເພື່ອຂໍຮັບຕາພະລາຊະທານໂຄງການບ້ານນັກວິທະຍາສາດນ້ອຍປະເທດໄທ. ໃນວັນທີ 5 ພຶສຈິກາຍົນ ພຸດທະສັກກະລາດ 2567 ໂຮງຮຽນຕຸລະຍາທອນໄດ້ຮັບກຽດຈາກນາງ ລິຂິດ ພວງປະໂຄນ ແລະ ນາງສາວ ລາຕີ ສະຫງວນລຳ ສຶກສານິເທດ ຊຶ່ງເປັນຜູ້ທີ່ດູແລ ແລະ ການຂັບເຄື່ອນໂຄງການຈາກສຳນັກງານສຶກສາທິການຈັງຫວັດບຸລີຣຳ ເຂົ້ານິເທດຕິດຕາມການດຳເນີນໂຄງການບ້ານນັກວິທະຍາສາດນ້ອຍປະເທດໄທ ລະດັບປະຖົມມະໄວ ໂດຍໄດ້ມີການປະຊຸມປຶກສາຫາລື ແລະ ໄດ້ຮ່ວມກັນກຳນົດຂັ້ນຕອນການດຳເນີນກິດຈະກຳດັ່ງຕໍ່ໄປນີ້: 1. ການວາງແຜນເລືອກກາດກິດຈະກຳທີ່ຈະນຳໄປທົດລອງ. 2. ການຈັດທຳຕາລາງການດຳເນີນກິດຈະກຳການທົດລອງຕາມກາດ ແລະ ໂຄງການການສືບເສາະ ໂດຍການກຳນົດວັນເວລາໃນການທົດລອງ. 3. ຈັດຫາວັດສະດຸອຸປະກອນທີ່ໃຊ້ໃນການທົດລອງໃນແຕ່ລະກິດຈະກຳ. 4. ດຳເນີນການຈັດກິດຈະກຳການທົດລອງຕາມຕາລາງກິດຈະກຳໃນກາດທີ່ກຳນົດ. 5. ສະຫຼຸບຜົນການທົດລອງໃນແຕ່ລະກິດຈະກຳ. ລາຍງານກິດຈະກຳທີ່ດຳເນີນການ. ການດຳເນີນກິດຈະກຳການທົດລອງຕາມກາດ ແລະ ເລີ່ມທຳການທົດລອງຕາມແຜນງານທີ່ກຳນົດທັງໝົດ 20 ກິດຈະກຳດັ່ງຕໍ່ໄປນີ້: ກິດຈະກຳທີ 1 ໝຸດລອຍນ້ຳ. 2. ເມລັດພືດເຕັ້ນລະບຳ. 3. ລູກໂປ່ງພອງໂຕ. 4. ລູກໂປ່ງພອງໂຕ ແລະ ບຸບຂວດເອງໄດ້. 5. ຫຼອດດຳນ້ຳ. 6. ສະຖານີເຕີມລົມ. 7. ພູເຂົາໄຟລະເບີດ. 8. ໄຫຼແຮງຫຼືຄ່ອຍ. 9. ກະຈົກເງົາທຳໄດ້ທຸກຢ່າງ. 10. ທອນາໂດໃນຂວດ. 11. ກັກນ້ຳໄວ້ໄດ້. 12. ລົມອ່ອນໆພັດຜ່ານຫ້ອງ. 13. ດິນນ້ຳມັນສູ່ຍອດປາສາດ. 14. ສະໜຸກກັບຟອງສະບູ. 15. ເນີນນ້ຳ. 16. ການເຜົາໄໝ້. 17. ນ້ຳຊາຍ ແລະ ນ້ຳມັນ. 18. ອິນດິເຄເຕີຈາກພືດ. 19. ການລະລາຍຂອງນ້ຳຕານ. 20. ຄວາມລັບຂອງສີດຳ. ກຸ່ມເປົ້າໝາຍ: ເດັກລະດັບປະຖົມມະໄວຊັ້ນປີທີ 2 ແລະ ເດັກລະດັບປະຖົມມະໄວຊັ້ນປີທີ 3. ໂຄງງານວັດທະຈັກສືບເສາະເລື່ອງ ສີສວຍດ້ວຍພືດ. ທີ່ມາ: ຈາກກິດຈະກຳການທົດລອງວິທະຍາສາດເລື່ອງອິນດິເຄເຕີຈາກພືດ, ເດັກໆໄດ້ປະຕິບັດກິດຈະກຳການທົດລອງຮ່ວມກັບເພື່ອນໆ ດ້ວຍຄວາມສະໜຸກສະໜານ, ຕື່ນເຕັ້ນ, ມີຄວາມສົນໃຈຢາກຮູ້, ຢາກເຫັນ, ຢາກຮຽນຮູ້ກ່ຽວກັບນ້ຳກະຫຼ່ຳປີສີມ່ວງ, ຈຶ່ງທຳໃຫ້ເດັກໆເກີດຂໍ້ສົງໄສ, ເກີດຄຳຖາມທີ່ຫຼາກຫຼາຍ ແລະ ໄດ້ສະເໜີໃຫ້ທົດລອງກັບພືດຊະນິດອື່ນ. ເດັກ ແລະ ຄູຮ່ວມກັນສົນທະນາຈາກການທົດລອງກ່ຽວກັບພືດທີ່ໃຫ້ສີທຳມະຊາດ. ເດັກໆມີຄຳຖາມ, ມີຂໍ້ສົງໄສວ່າພືດຊະນິດໃດບ້າງທີ່ສາມາດສະກັດເປັນສີໄດ້, ຈຶ່ງທຳໃຫ້ເກີດໂຄງງານສີສວຍດ້ວຍພືດ. ຂັ້ນທີ 1 ຕັ້ງຄຳຖາມກ່ຽວກັບປາກົດການທຳມະຊາດ. ຈາກການທີ່ເດັກເກີດຂໍ້ສົງໄສກ່ຽວກັບສີທີ່ມາຈາກທຳມະຊາດ, ເດັກໆ ແລະ ຄູສົນທະນາຮ່ວມກັນ ແລະ ໄດ້ຕັ້ງຄຳຖາມຈາກຄຳຖາມທີ່ເດັກໆສົງໄສຕ່າງໆ ແລະ ເລືອກຄຳຖາມມາໜຶ່ງຄຳຖາມທີ່ເດັກໆຮ່ວມກັນລົງຄວາມເຫັນ, ຈຶ່ງເກີດຄຳຖາມທີ 1 ພືດຊະນິດໃດສາມາດສະກັດເປັນສີໄດ້? ຄຸນຄູຈຶ່ງໃຫ້ເດັກໆຫາຂໍ້ມູນຈາກການສອບຖາມຜູ້ປົກຄອງ. ຂັ້ນທີ 2 ລວບລວມຄວາມຄິດ ແລະ ຂໍ້ສັນນິຖານ. ຫຼັງຈາກທີ່ເດັກໆໄດ້ຂໍ້ມູນຈາກຜູ້ປົກຄອງ, ພືດຊະນິດໃດທີ່ສາມາດສະກັດເປັນສີໄດ້, ຊຶ່ງໄດ້ຂໍ້ມູນດັ່ງຕໍ່ໄປນີ້: ດອກອັນຊັນ, ດາວເຮືອງ, ໃບເຕີຍ, ເຟື່ອງຟ້າ. ຈາກຂໍ້ມູນທີ່ເດັກໆໄດ້, ເດັກໆໄດ້ມີການຄາດຄະເນກ່ຽວກັບສີກ່ອນ ແລະ ຫຼັງການທົດລອງການສະກັດສີ ວ່າສີທີ່ອອກມາເປັນ ປັນສີຢ່າງໄລ? ຂັ້ນທີ 3 ທົດສອບ ແລະ ປະຕິບັດການສືບເສາະ. ຄຸນຄູໄດ້ແບ່ງກຸ່ມເດັກອອກເປັນສີ່ກຸ່ມ ຕາມຂໍ້ມູນທີ່ໄດ້ມາດັ່ງຕໍ່ໄປນີ້. ກຸ່ມທີ 1 ກຸ່ມດອກອັນຊັນ, ກຸ່ມທີ 2 ກຸ່ມດອກດາວເຮືອງ, ກຸ່ມທີ 3 ກຸ່ມໃບເຕີຍ, ກຸ່ມທີ 4 ກຸ່ມເຟື່ອງຟ້າ. ເດັກໆໄດ້ປະຕິບັດການສືບເສາະຫາຂໍ້ມູນກ່ຽວກັບວິທີການສະກັດສີ ໂດຍກຸ່ມທີ 1 ສອບຖາມຈາກຄຸນຄູ, ກຸ່ມທີ 2 ສອບຖາມຈາກແມ່ຄົວ, ກຸ່ມທີ 3 ສອບຖາມຂໍ້ມູນຈາກຜູ້ປົກຄອງ, ກຸ່ມທີ 4 ຄົ້ນຄວ້າຈາກອິນເຕີເນັດ. ເມື່ອເດັກໆຊາບວິທີການສະກັດສີແລ້ວ, ເດັກໆຮ່ວມກັນທົດລອງ ແລະ ຫາຄຳຕອບສະຫຼຸບໄດ້ວ່າ ພືດຊະນິດໃດສາມາດສະກັດເປັນສີໄດ້, ຊຶ່ງໄດ້ຄຳຕອບດັ່ງຕໍ່ໄປນີ້. ດອກອັນຊັນ ສະກັດໄດ້ເປັນສີນ້ຳເງິນ, ດອກດາວເຮືອງ ສະກັດໄດ້ເປັນສີເຫຼືອງ, ໃບເຕີຍ ສະກັດໄດ້ເປັນສີຂຽວ ແລະ ເຟື່ອງຟ້າ ສະກັດໄດ້ເປັນສີຊົມພູ. ຂັ້ນທີ 4 ສັງເກດ ແລະ ບັນຍາຍ. ເດັກໆ ແລະ ຄຸນຄູໄດ້ຮ່ວມກັນຈັດຕຽມວັດສະດຸອຸປະກອນໃນການທົດລອງ ແລະ ເດັກໆຮ່ວມກັນສັງເກດ, ສົນທະນາ, ຊັກຖາມກ່ຽວກັບສີ, ຮູບຮ່າງ, ລັກສະນະຂອງພືດທີ່ຄູ ແລະ ເດັກໆຕຽມມາ, ພ້ອມທັງປຽບທຽບສີ, ຮູບຮ່າງ, ລັກສະນະຂອງພືດທີ່ມີຄວາມແຕກຕ່າງກັນ ໂດຍການໃຊ້ປະສາດສຳຜັດທັງຫ້າ. ຂັ້ນທີ 5 ບັນທຶກຜົນ. ເດັກໆບັນທຶກຜົນດ້ວຍການວາດພາບຕາມຈິນຕະນາການ. ເດັກໆແຕ່ລະກຸ່ມອອກມານຳສະເໜີຜົນງານໜ້າຊັ້ນຮຽນ. ຂັ້ນທີ 6 ສະຫຼຸບ ແລະ ອະພິປາຍຜົນ. ເດັກໆ ແລະ ຄູຮ່ວມກັນສົນທະນາເຖິງການສະກັດສີຈາກພືດທຳມະຊາດ, ໂດຍໃຫ້ເດັກໆອອກມານຳສະເໜີອະພິປາຍຜົນການຄົ້ນຄວ້າຂອງຕົນເອງ ຈາກພືດສີ່ຊະນິດ. ຜົນປາກົດວ່າ ດອກອັນຊັນ ສະກັດສີໄດ້ເປັນສີນ້ຳເງິນ, ດອກດາວເຮືອງ ສະກັດສີໄດ້ເປັນສີເຫຼືອງ, ໃບເຕີຍ ສະກັດສີໄດ້ເປັນສີຂຽວ ແລະ ເຟື່ອງຟ້າ ສະກັດສີໄດ້ເປັນສີຊົມພູ. ຄຳຖາມທີ 2 ສີຈາກທຳມະຊາດສາມາດທຳຜົນງານສິລະປະສ້າງສັນໄດ້ຫຼືໄມ່? ຂັ້ນທີ 1 ຕັ້ງຄຳຖາມກ່ຽວກັບປາກົດການທຳມະຊາດ. ຫຼັງຈາກທີ່ເດັກໆໄດ້ທົດລອງ ຈາກທີ່ເດັກໆຢາກຮູ້ວ່າພືດຕ່າງໆສາມາດສະກັດເປັນສີໄດ້, ກັບການທົດລອງກັບພືດທັງສີ່ຊະນິດ ຈຶ່ງທຳໃຫ້ເດັກໆເກີດຄຳຖາມມາກມາຍ. ເດັກໆຈຶ່ງຮ່ວມກັນລົງຄວາມເຫັນ ແລະ ເລືອກຄຳຖາມ ສີຈາກທຳມະຊາດສາມາດນຳມາທຳຜົນງານສິລະປະສ້າງສັນໄດ້ຫຼືໄມ່? ຄຸນຄູໄດ້ໃຫ້ເດັກໆຫາຂໍ້ມູນຈາກປະສົບການເດີມ, ຈາກການສອບຖາມຜູ້ປົກຄອງ, ຈາກຂໍ້ມູນທີ່ເດັກໆໄດ້ມາ, ຈຶ່ງຕົກລົງຮ່ວມກັນວ່າ ຈະທຳກິດຈະກຳສ້າງສັນການທຸບສີລາຍກະເປົາຈາກພືດທຳມະຊາດ. ຂັ້ນທີ 2 ລວບລວມຄວາມຄິດ ແລະ ຂໍ້ສັນນິຖານ. ເດັກ ແລະ ຄູໄດ້ຕົກລົງຮ່ວມກັນ, ໂດຍເດັກມີຄວາມສົນໃຈທີ່ຈະທຳກິດຈະກຳສ້າງສັນການທຸບສີລາຍກະເປົາຈາກພືດທຳມະຊາດ ເພື່ອຫາຄຳຕອບຂອງຄຳຖາມທີ 2 ສີຈາກທຳມະຊາດສາມາດນຳມາທຳຜົນງານສິລະປະສ້າງສັນໄດ້ຫຼືໄມ່? ການຄາດຄະເນຫາຄຳຕອບ ໂດຍການໃຊ້ຄຳຖາມກະຕຸ້ນເດັກໆວ່າ ສີທຳມະຊາດຈາກພືດຊະນິດໃດທີ່ຕິດຜ້າໄດ້ດີທີ່ສຸດ? ເນື່ອງຈາກເດັກໆຈະຕ້ອງໃຊ້ພືດທັງສີ່ຊະນິດໃນການທຸບສີລາຍກະເປົາຈາກພືດທຳມະຊາດ. ຂັ້ນທີ 3 ທົດສອບ ແລະ ປະຕິບັດການສືບເສາະ. ເດັກ ແລະ ຄູຮ່ວມກັນຈັດຕຽມອຸປະກອນດຳເນີນການທົດລອງຕາມທີ່ໄດ້ຕົກລົງກັນໄວ້ ເພື່ອປຽບທຽບສີຂອງພືດທັງສີ່ຊະນິດ ວ່າພືດຊະນິດໃດທີ່ສາມາດຕິດຜ້າໄດ້ດີທີ່ສຸດ. ກຸ່ມທີ 1 ທຸບສີບົນຜ້າຈາກດອກອັນຊັນ. ກຸ່ມທີ 2 ທຸບສີບົນຜ້າຈາກດອກດາວເຮືອງ. ກຸ່ມທີ 3 ທຸບສີບົນຜ້າຈາກໃບເຕີຍ. ກຸ່ມທີ 4 ທຸບສີບົນຜ້າຈາກດອກເຟື່ອງຟ້າ. ສະຫຼຸບໄດ້ວ່າພືດທັງສີ່ຊະນິດສາມາດຕິດຜ້າໄດ້ດີທຸກຊະນິດ. ຂັ້ນທີ 4 ສັງເກດ ແລະ ບັນຍາຍ. ຈາກການທົດລອງກັບພືດທັງສີ່ຊະນິດ ໂດຍການທຸບສີທຳມະຊາດລົງບົນຜ້າຂາວ, ດອກອັນຊັນ, ດາວເຮືອງ, ໃບເຕີຍ ແລະ ດອກເຟື່ອງຟ້າ, ສັງເກດໄດ້ວ່າ ພືດທັງສີ່ຊະນິດ ໃນຂະນະທຸບສີ, ສີຈະຊຶມຕິດລົງບົນຜ້າໄດ້ດີ ແລະ ມີຮູບຮ່າງລັກສະນະຂອງພາບທີ່ຕິດລົງບົນຜ້າ ຈະຄ້າຍໆກັບພືດທີ່ເດັກໆໄດ້ທຸບລົງໄປ. ຜົນຈາກການທົດລອງຈຶ່ງທຳໃຫ້ເດັກໆຊາບວ່າ ພືດຈາກສີທຳມະຊາດສາມາດນຳໄປປະຕິບັດກິດຈະກຳສ້າງສັນໄດ້. ເດັກໆທຸກຄົນຈຶ່ງທຳຜົນງານການທຸບລາຍກະເປົາຜ້າຈາກພືດທຳມະຊາດ. ຂັ້ນທີ 5 ບັນທຶກຜົນການທົດລອງ. ເດັກໆບັນທຶກຜົນການທົດລອງ ໂດຍການວາດພາບ, ຈັດລຳດັບການປະຕິບັດກິດຈະກຳສ້າງສັນ ການທຸບລາຍກະເປົາຜ້າຈາກພືດທຳມະຊາດ, ພ້ອມທັງນຳສະເໜີຜົນງານໜ້າຊັ້ນຮຽນ. ຂັ້ນທີ 6 ສະຫຼຸບ ແລະ ອະພິປາຍຜົນ. ເດັກໆ ແລະ ຄູສົນທະນາເຖິງຄຳຖາມທີ່ເດັກໆຢາກຮູ້, ສີທຳມະຊາດສາມາດນຳມາທຳຜົນງານສິລະປະສ້າງສັນໄດ້ຫຼືໄມ່? ແລ້ວຄູນຳເດັກໆທົບທວນຄວາມຮູ້ ໂດຍໃຫ້ຕົວແທນອອກມາເລົ່າເຖິງວິທີການທຳຜົນງານສິລະປະສ້າງສັນ ການທຸບກະເປົາຜ້າຈາກສີທຳມະຊາດ. ຈາກການທົດລອງກິດຈະກຳສາມາດສະຫຼຸບໄດ້ວ່າ ສີຈາກທຳມະຊາດໄດ້ແກ່ ດອກອັນຊັນ, ດອກດາວເຮືອງ, ໃບເຕີຍ ແລະ ເຟື່ອງຟ້າ ສາມາດນຳມາທຳຜົນງານສິລະປະສ້າງສັນໄດ້. ການສັງເກດຈາກການທຸບກະເປົາຜ້າຈາກສີທຳມະຊາດ ແລະ ສີຈາກທຳມະຊາດ ສາມາດທີ່ຈະນຳມາທຳຜົນງານສິລະປະສ້າງສັນໄດ້ຫຼາກຫຼາຍ, ທຳໃຫ້ໃຊ້ຊັບພະຍາກອນທີ່ມີຢູ່ໃນໂຮງຮຽນ ແລະ ຊຸມຊົນໄດ້ຢ່າງຄຸ້ມຄ່າ. ຜົນການດຳເນີນງານ. ປະໂຫຍດທີ່ໄດ້ຮັບ. ການດຳເນີນໂຄງການບ້ານນັກວິທະຍາສາດນ້ອຍປະເທດໄທລະດັບປະຖົມມະໄວຂອງໂຮງຮຽນຕຸລະຍາທອນ, ສິ່ງທີ່ເກີດຂຶ້ນ ແລະ ປະໂຫຍດທີ່ໄດ້ຮັບກັບຄູ ຊ່ວຍໃຫ້ຄຸນຄູເກີດປະສົບການ ແລະ ແນວທາງໃນການຈັດກິດຈະກຳການຮຽນການສອນ, ການຈັດປະສົບການທີ່ຫຼາກຫຼາຍ ແລະ ໄດ້ພັດທະນາສັກກະຍະພາບໃນການຈັດການຮຽນການສອນ. ສິ່ງທີ່ເກີດຂຶ້ນກັບເດັກ, ເດັກເກີດຄວາມສຸກ ແລະ ສະໜຸກກັບການທົດລອງ. ເດັກໄດ້ຝຶກການສັງເກດ, ການຮູ້ຈັກຄິດ, ຕັ້ງຄຳຖາມ, ການຄິດຄົ້ນຫາຄຳຕອບດ້ວຍຕົນເອງ, ການເປີດໂອກາດໃຫ້ເດັກອະນຸບານໄດ້ຮຽນຮູ້ກ່ຽວກັບກະບວນການທາງວິທະຍາສາດ, ພ້ອມທັງຍັງສາມາດຊ່ວຍສົ່ງເສີມພັດທະນາການທັງສີ່ດ້ານ ຄືດ້ານຮ່າງກາຍ, ອາລົມ, ສັງຄົມ ແລະ ສະຕິປັນຍາ. ປັດໄຈຄວາມສຳເລັດ. ໃນການດຳເນີນງານໃນຄັ້ງນີ້ ໄດ້ຮັບການສະໜັບສະໜູນເປັນຢ່າງດີ ຈາກທ່ານຜູ້ອຳນວຍການ ເຈນທີລາ ທີລະວິໂຣດ ຜູ້ອຳນວຍການໂຮງຮຽນຕຸລະຍາທອນ ທີ່ຄອຍໃຫ້ຄຳປຶກສາ, ຄອຍຊັບພອດໃນການດຳເນີນໂຄງການ ແລະ ກໍຂໍຂອບຄຸນຄຸນຄູອະນຸບານທຸກທ່ານ ທີ່ໃຫ້ການຊ່ວຍເຫຼືອການດຳເນີນກິດຈະກຳ ໃຫ້ດຳເນີນລຸລ່ວງໄປດ້ວຍດີ. ສຸດທ້າຍນີ້ ຂໍຂອບຄຸນນາງ ລິຂິດ ພວງປະໂຄນ ແລະ ນາງສາວ ລາຕີ ສະຫງວນລຳ ສຶກສານິເທດ ຈາກສຳນັກງານສຶກສາທິການຈັງຫວັດບຸລີຣຳ ທີ່ໄດ້ຕິດຕາມການດຳເນີນງານ, ການໃຫ້ຄຳແນະນຳ ແລະ ໃຫ້ຄຳປຶກສາເປັນຢ່າງດີມາໂດຍຕະຫຼອດ. ການເຜີຍແຜ່ຜົນການດຳເນີນງານ. ຈາກການດຳເນີນງານບ້ານນັກວິທະຍາສາດນ້ອຍປະເທດໄທ, ທາງໂຮງຮຽນໄດ້ມີການເຜີຍແຜ່ການດຳເນີນງານທາງຊ່ອງທາງຕ່າງໆ ດັ່ງຕໍ່ໄປນີ້: ເຟສບຸກຂອງໂຮງຮຽນ, ຊ່ອງທາງຢູທູບ ຕຸລະຍາທອນສະຄູລ, ກຸ່ມລາຍຜູ້ປົກຄອງຂອງແຕ່ລະຫ້ອງ ແລະ ການຈັດບູດໃນໂຮງຮຽນ ເພື່ອໃຫ້ຜູ້ປົກຄອງໄດ້ຢ້ຽມຊົມຜົນງານບ້ານນັກວິທະຍາສາດນ້ອຍປະເທດໄທຂອງເດັກໆ ໃນລະດັບປະຖົມມະໄວ.